དུར་དར་ཤན་ཀེན་དྲ་ལས་བརྒྱུད་དེ་ཤེས་རིག་མེ་ལོང་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ་དང་ཏེ་ནེ་དེ་རིང་སྒྲིག་རིམ་ནང་ཡང་ལན་ཅིག་དགའ་བསུ་ཞུ་ཡིན། ཀ་ཟུག་སྟོན་ནེ་ནམ་ཟེ་ནང་ཀོ་བ་ཏེ་ནེ་ང་ཏང་ལ་དྭགས་ནང་ཀོ་བ་ཏེ་ནེ་བག་སྟོན་མ་མང་པོ་ཞིག་ཆད། ཡང་ཨིན་ན་བག་སྟོན་ནི་ནང་ཀོ་བ་ཏེ་ནེ་ང་ཏང་རྟགས་རྟེན་འབྲེལ་ཡང་ཏེ་བོ་མན་པ་ཏེ་ནེ་ལ་སོལ་ཅེས་སི་ང་ཏང་ཏེ་ནེ་ཚིར་ཀ་མ་མང་པོ་ཞིག་ཡོང་ངད། ཡང་ཨིན་ན་ང་ཏང་སྟོན་ནམ་ཟ་བུད་དེ་སྟིང་ནེ་ཏེ་ནེ་དགུན་དུས་སི་ནམ་ཟེ་ནང་ཀོ་བ་ཏེ་ནེ་ང་ཏང་ལོ་གསར་ཞུས་ཏེ་དུས་སྟོན་མ་ཆེན་མོ་ཞིག་ཏེ་ནེ་ང་ཏང་མ་ཆེ་ཆེ་རྒྱས་རྒྱས་དང་མཉམ་པོ་ང་ཏང་རྩི་ཡད། ཏེ་ནེ་ཨིན་ན་གུན་ནི་ནང་ཀོ་བ་ཏེ་ནེ་ཤེས་རྒྱ་བོར་མཁན་ཞིག་ཏེ་ནེ་དེ་རིང་ཤེས་རིག་མེ་ལོང་སྒྲིག་རིམ་ནང་སྐྱོད་ཞུས་ཏེ་ཡོད། སྐུ་ཞབས་བསོད་ནམས་སྟོབས་རྒྱས་ལེ་ཡ། ཏེ་ནེ་ཁོང་ཁེ་ཏེ་ནང་ཏེ་ནེ་དགེ་རྒན་ཟུར་པ་ཞིག་ཞུས་ཏེ་ཨིན། ཡང་ཕྱི་ལོ་2000ན་ཏེ་ནེ་ཁོང་ང་དགེ་རྒན་རྒྱལ་ཤོག་སེ་ཏེ་ནེ་ཁོང་ངི་གཟེངས་རྟགས་བསྣམས་ཏེ་ཨིན། ཡང་ཨིན་དང་མཉམ་པོ་མཉམ་པོ་ཏེ་ནེ་ཁོང་ཡང་རྩོམ་པ་པོ་ཞིག་གི་བཞུགས་ཏེ་ཨིན། ཚང་མའི་སང་སྔོན་ལ་ད་ཞང་ལེ་དེ་རིང་སྒྲིག་རིམ་ནང་དགའ་བསུ་ཞུ་ཡིན། ཇུ་ལེ། ནོར་ཇུ་ལེ། ཐུགས་རྗེ་ཆེ། ང་ཡིན་ན་ཏེ་སྐབས་སལ་ཅེས་པོ་ཀ་ཚ་ཐུགས་རྗེ་ཆེ་ཞུ་ཡིན། ཐུགས་རྗེ་ཆེ་ལ་ཞང་ལེ། ཏེ་ནེ་ཀ་ཟུག་ང་ཏང་སྟོན་ནེ་ནམ་ཟེ་ན་ཏེ་ནེ་ང་ཏང་ལ་དྭགས་ལ་བག་སྟོན་མ་མང་པོ་ཆད་ད་ལ་ཞང་ལེ། ཏེ་ནེ་ཏེ་ནང་ཀོ་བ་ཏེ་ནེ་ང་ཏང་ཚིར་ཀ་བོ་ཁེ་ཏེ་ནང་ཀ་ཟུག་ཀ་ཟུག་ཤེས་ཡང་ཅན་ཏེ་བོ་མོལ་ན་ཀ་ས་ཞང་། ཀ་ས་ནོ་ཡིན་ད། ང་ཏང་ལ་དྭགས་ལ་བག་སྟོན་ཨི་སྟོན་ནེ་ནམ་ཟེ་ན་མ་རིག་ཆ་རུ་བ་འོང་། ཀ་ས་ཞང་། ཏེ་ནེ་ད་ཡུལ་ཁག་སོ་སོ་ན་རང་རང་ངི་ཡུལ་ལས་ཚིར་ཀ་ནང་བཞིན་སོ་སོ་སོ་ཡོང་ཟིག་འདུག་ནོ་ལེ་ཅུ། ཀ་ས། ཀྱོ་ད་ཅུ། ད་ཡུལ་རིག་ཆ་མ་རྒྱས་པ་ན་ཡུལ་རིག་ཆ་ད་དུས་པ་ཟེར་ར་ཙོགས། ཏེ་ནེ་སྔན་མ་ཙོགས་ད་རྒྱས་པ་མ་ནེ་མེད་ད་ནོ་ཁྱེན། ཀ་ས། ད་དག་ས་དུས་ཏེ་དུས་ཏེ་སོང་སྟེ་ཅུ། སྐྱོད་པ་སྔན་མ་ད་མ་ནེ། ཏེ་ནེ་རོང་ཆུ་རྒྱུད་བྱང་ཐང་ཟེར་ཙོགས། ཏེ་ནེ་ཟངས་དཀར་གུན་ལ་མ་ནེ་བག་སྟོན་ནི་ཚིར་ཀ་མ་ཆེན་མོ་ཡོང་ཅེན་ཟེར་ཞུ་ནོ་ལེ། ཀ་ས། དཔེ་ལང་ན་མ་ནེ་ད་བྱང་ཐང་གུན་ལ་མ་ནེ་ཞག་གཉིས་གསུམ་རིག་ཏེ་ནེ་གླུ་འཁྲབ་ཨིན་ཅིག་ཞུ་གཉིས་ཀོ། ཀ་ས། ཕྱི་ཡོ་ཕི་ལོག་ཉེ་བོ་ནང་ན་ཉེ་བོ་གཉིས་ཀོ་ཞུ། ཀ་ས། ཏེ་ནེ་འོ་ཏེ་ཐོ་གླུ་བཏང་ཅིག་ནོ་ཁྱེན། ཀ་ས། ཏེ་ཏེ་བོ་འཁྲབ་ཨིན་ཅིག་འདུག་སྟེ་མ་ནེ། ཏེ་ནེ་ཁོང་སྟིང་ཡོ་ན་འདྲེ་ན་མེད་ཀྱག་ཞུ། ད་ཏེ་ཚང་མ་དུས་པ་སོང་སྟེ་ནོ། ང་ཏིང་བ་གཞུང་སྐོར་ལ་ཏེ་ཙམ་མེད་ར་ནོ་ཁྱེན། ཀ་ས། ཏེ་མ་ནེ་ང་ཏང་ཞུ་མི་ནོ་ཞུ། གཞུང་18 གཞུང་ཆེན་18ཟེར་ཁན་བག་སྟོན་ནེ་ན་ཡོང་ཀྱག་ཞུ་རུ་ནོ་ལེ། ཀ་ས་སྔན་མེ་གཞུང་ཆེན་རང་བཞིན་ཏེ་འུན་ཅི་ནོག་ཞུ་ན་ཀ་ཏོ་ཏེ་ཏོག་ལ་དགོན་པའི་གཞུང་ཟེར་ཁན་ཞིག་ཞུ། ཀ་ས། ཏེ་ནེ་ཞུ་རྒྱལ་རབས་གོང་མའི་གཞུང་ཟེར་ཁན་ཞིག་ཞུ། སྲིད་པ་ཉ་རབས་གཞུང་ཟེར་ཁན་ཞིག་ཞུ། འཛམ་གླིང་ཆོས་འཁོར་རི་གཞུང་ཟེར་ཁན་ཞིག་ནོ་ཁྱེན། ཀ་ས། ཏེ་ནེ་དམ་པ་ཆོས་འབྱུང་གི་གཞུང་ཟེར་ཁན་ཞིག་ཞུ། ཉན་སལ་ཉན་སུལ་རི་གཞུང་ཟེར་ཁན། ཆུ་མོ་ཅིན་འབེབས་རི་གཞུང་ཟེར་ཁན་ཞུ། ཀ་ས། འཛམ་གླིང་མཐའ་འཁོར་རི་གཞུང་ཟེར་ཁན་ཞུ། ཏེ་ནེ་ཆེ་ཆུང་སྐྱ་ལོའི་གཞུང་ཟེར་ཁན། བྱིས་པ་ལེགས་སྐྱེས་སི་གཞུང་ཟེར་ཁན། ན་ག་ཁྱུང་ཁྱུང་གི་གཞུང་ཞུ་ཁན། ཏེ་ནེ་ཞུ་ཡག་སྡུག་ནམ་བཟོའི་གཞུང་ཟེར་ཁན་ཞུ། ཏེ་ནེ་ཏེ་ན་ཚོ་ཏེ་ནེ་ག་ར་བལ་ཆག་གི་གཞུང་ཞུ། ཀ་ས་ཏེ་ཚོགས་གཞུང་18ཡོང་ང་ཞུ། ཏེ་ནེ་ད་ང་ཏང་ལ་དྭགས་ལ་འགྲུལ་ཁན་ནི་ཚིར་ཀ་འོ་ནོ་ལ། ཏེ་ནེ་ཨིན་ན་གཞུང་སྐོར་ལ་འགྲུལ་ཁན་ནི་བག་སྟོན་ནི་ཚིར་ཀ་འོ། ཏེ་ནེ་ཏོག་ལ་དགོན་པའི་གཞུང་ཟེར། ཏོག་ལ་དགོན་པ། ཀ་ས་འོ་ཏེ་གཞུང་པོ་འགྲུལ་ལ་ཟེར། ད་ཏེ་ཟེར་ན་སྔན་མ་ད་ང་ཏང་ནོ་ལ་ཡང་གོ་མ་མ་ནེ་ཞག་མ་གཉིས་གསུམ་རྗེས་མ་ནེ་བག་སྟོན་ཐོན་ན་མ་ནོག། ཀ་ས། ཀ་ས་ཞུ་ཀ་ས་ཞུ། ཏེ་ནེ་གོ་མ་ཞུ། ཏེ་ནེ་ཉེ་བོ་པ་ཚང་མ་འཛོམས་ཏེ་ཉེ་དྲུང་འཛོམས་ཏེ། ཏེ་ནེ་ག་ག་ཞིག་ཞུ། ཏེ་ནེ་སྟིང་མ་ཙག་པོ་བག་སྟོན་ལ་བོང་བའི་པགས་མ་ནེ་ན་སྐྱོད་ཅེས། ཏེ་ནེ་སྟིང་མ་ཙག་པོ་བུ་ཚའི་བག་སྟོན་མཛད་ཅེས། ཏེ་ནེ་ཏེ་སང་ཡོག་མ་ཏེ་ནེ་མགྲོན་ཆུང་ཟེར་ཅིག་ཚང་མ་ལ་མགྲོན་སལ་ཅེས། ཏེ་ཟུག་ཚིར་ཀ་ཚོ་ད་ད་ཙག་སོ་ཏོ་ཟུག་ཏེ་ནོག་ལེ། ཏེ་མ་ནེ་ཐོ་ལངས་འདུག་ཞུ་སྔན་མ་ལེ། ཀ་ས། ཐོ་ལངས་ཏེ་ཏེ་ནེ་ཐོ་ལངས་ཏེ་ཡོང་མི་ཆོག་ཟེར། ཐོ་ནེ་ཨ་ནོ་བག་མ་ནེ་ན་ཆ་ཁན་གུན་ནོག་ལ་ཞུ། ཏེ་ཀ་ང་ཏང་སྟེན་ཞུ་ས་ཞུ། ཀ་ས། ཏེ་ནེ་ཏེ་ཀ་ནེ་ཏེ་ནེ་ཁོང་མི་ཚང་མ་སྐྱོད་ཞུ་ཁན་ཏོག་ཏེ་ཨ་ནོ་ནང་མི་ཚང་མ་ཏེ་ནེ་སྐྱོད་དེ་ཏེ་ནེ་ཏེ་ཀ་ཐོ་གླུ་འཁྲབ་སྟེ་མ་ནེ་ང་ཏང་བུད་ད་མི་རུ་ཞུ། འུ་ཟུག་ཞིག་ཚིར་ཀ་ད་དག་ས་ཡིན་ནོ་ལེ། ཏེ་ནེ་འཛོམས་ཏེ་ད་ཚང་མི་ཚང་ང་ལ་ང་ཏང་ང་ཏི་གཞུང་སྐོར་ཚོགས་པ་ད་ཏེ་ནེ་བཀྲ་ཤིས་པ་དན་དར་ཕུལ་ཅེས་སོ། ཀ་ས་ནོ་ལེ། ཏེ་ཟུག་ཅིག་ཚིར་ཀ་ཡོང་འདུག་ཡ་ཞུ། ཀ་ས་ཀ་ས་ལེ། ཏེ་ད་ཨིན་ན་འབྲེལ་ཏེ་ཏེ་ནེ་ང་ཏང་ཨིན་ནང་ཀོའང་ཏེ་ནེ་ཡང་བག་གླུ་ཞུས་ཏེ་གླུ་མང་པོ་ཞིག་བཏང་ད་ལ་ལེ། ཀ་ས་ནོ་ལེ། ཏེ་ནེ་ཀ་ཟུག་ཞིག་ལ་ཞང་ལེ་ང་ཏང་ཏེ་ནེ་སངས་རྒྱས་ལ་ཏེ་ནེ་ཡང་བག་གླུ་ཞིག་ཞང་ལེ། ཀ་ཅི་ཞིག་ཕུལ་ན་ཀ་ས། ད་གླུ་ཞུ་ན་འོ་ཏེ་ཏེ་ནེ་ང་ཏང་འོ་ཏེ་ད་དར་ཕུལ་ཟ་ན་གླུ་ཡོང་ནོག་ལོ་ཀྱེ་ཡ་ལེ། ཀ་ས་ཞུ། བཀྲ་ཤིས་པ་ད་དར་ཕུལ་ཟ་ནེ་ཏེ་ནེ་རྨི་ལམ་མཐོང་ཟེར་ཁན་པོ་ཞུ། ཀ་ས། ཀ་ས་སྐྱོད་ཟེར། རྨི་ལམ་བཟང་པོ་མཐོང་ཟེར་ཁན་ཅིག་ཅིག་ཡོང་ནོག། ཏེ་བོ་ཉག་སེ་ན་སལ་ཅེས་ཡོང་ནོག་ཡ་ལེ། རྟེན་འབྲེལ་ཡིན་ཅེས་འདུག་པ་ཙ་ཨི་ཟུག་རྨི་ལམ་རྒྱལ་ལ་མཐོང་། ཀ་ས་ཞུ། ཅི་ཚང་མ་རྟེན་འབྲེལ་ལ་རག་ལས་ཏེ་ཆ་དེ་འདུག་པ་སྔན་མེ་ཡིན་ནོ་ལེ། རྟེན་འབྲེལ་ལ་མ་སེམས་ཅན་རྩི་ཁན་ཞུ། སོང་པ་སང་ལ། ཏེ་ནེ་ཏེ་སི་ནི་ད་ཁྲོམ་ཆེན་མོ་བ་ལེ་བ་ཅིག་ཡང་ཡབ་ནང་སྟོན་པ་ཨ་བ་ཞུ་བ་ནང་ས་ལ་ཞུ། ཀ་ས། ད་ཏེ་བོ་ཕུལ་ན་ཟུག་ཅིག། ཡབ་ནང་སྟོན་པ་ཨ་བའི་བ་ལ་སྟོན། ཞིང་ནི་འདྲེ་ནུག་པ། ཡུམ་ན་ང་མ་སྔོན་མེད་སྐྱིད་ལི་སྟོན་ཞིག་བེ་ནུག། ཕ་སྐུམ་ཞག་དར་18་ཡ་ལ་སྒྲ་ཞུ་ལུགས་ཟེར། མ་སྤུན་ཞག་དར་18་ཡོ་ལོན་འདྲ་ལང་ཞུ་ལུགས། བ་ལུ་ཏུམ་ཏུམ་བཞེངས་སེ་འདྲ་ལ་ཚིར་ཞིག་ཟི་ལིག། བལ་མོ་ཁྲོལ་འཛོམ་བཞེངས་སེ་སུ་ལུང་ཅང་ཞིག་སྟེ་ལེ། འོ་ཟུག་ཟེར་ཚིག་ཀ་མ་ཅིག་འདུག་ནོ། མ་བདེ་མོ་སལ་ལ་ཟ། བག་སྟོན་ལ་ཟུག་སལ་འདུག་ག་ཟ་ཞུ། ཀ་ས་ཞང་ལ་མ་བདེ་མོ་སལ་ལ་ཟ། དེ་ནས་ཀ་ཟུག་ང་ཏི་ལ་དྭགས་པོ་དེ་ནས་ང་ཏང་ཤེས་རིག་ཁ་ལ་ལེ་ཡང་ང་ཏང་ལམ་ལུགས་སྲོལ་ལེ་ཐོག་ག་དེ་ནས་མ་ཕྱུག་པོ་ཞིག་ཡིན། དེ་ནས་ཨ་ཞང་ལེ་ཀ་ཟུག་ཞིག་མོལ་ལེ་ལེ་ང་ཏང་དེ་ནས་དུས་རབས་སོ་མའི་ནང་ཀོ་དེ་ནས་ང་ཏང་ཨི་ཙོགས་སེ་ལུ་གུན་ཨི་ཙོགས་སེ་ང་ཏང་ལམ་ལུགས་སྲོལ་གུན་ཙ་པིག་ཞིག་ཉམས་ས་ཙོགས་ཤིག་ང་ཏང་དེ་ནས་ཡང་གཟིགས་འདུག་པ། དེ་ནས་ཨ་ཞང་ལེ་ཀ་ཟུག་ཞིག་མོལ་ལེ་ལེ་ཨིན་ན་བི་ཀ་ཀ་ས་ལེ། ཨིན་ནོག་ལོ་ཅི་ད་དག་ས། ཅི་ཚང་མ་དུམ་ཙི་དུམ་ཙི་ཁྱེར་ར་ཙོགས་ཤིག་འབྱོར་འོང་ལེ་ཇུ་ག་ས་སྔན་མ་མ་རྒྱས་པ་སལ་འདུག་པ་མི་གུན་དལ་མོ་ཡོད་ཀྱག་ཇུ། འོ་ན་ལེ། དེ་ནས་རྟེན་འབྲེལ་ལ་ཚང་བཅུག་སྟེ་མ་ནས་ཅི་ཚང་མ་ཅོ་ཏིག་མི་འདུག་ཇུ་ག་ས་ནོ། ད་དག་ས་མཆོད་རྟེན་ཅིག་ཀྱང་ག་ས་ཇུ་ད་མཆོད་རྟེན་ལ་ཁོ་ཚང་མ་ཁྱེར་ན་འགྲོ་བ། འོ་དེ་ནང་མང་པོ་དུས་ཏེ་དུས་ཏེ་དུས་ཏེ་སལ་ལ་ཙོགས་ཤིག་ནོ་ལེ། དཔེ་ལ་ན་ང་ཏང་ད། ནང་ནས་བིང་པ་ནས་ཕ་ལ་རུ་ལེབ་ལེབ་ལ་སོ་ལེན་ཅིག་སྐྱོད་ཅེས་ཡོང་ལོ་ཡ་ལེ། དེ་ནས་ཡིན་བ་བག་མ་ཁྲིད་དེ་སྐྱོད་ཙ་ནས་དེ་ནས་གསེར་སྐྱེམས་ཚང་མ་ས་ལེན་ཅིག་མཆོད་པ་ཕུལ་ལེན་སྐྱོད་ད་ལོ་ཡ་ལེ། དེ་ནས་སྔན་མ་ཡང་ཀ་དར་རྒྱབ་ཅེས་ནོ་ལེ། ད་ང་ཏང་ཉིན་གུང་ཚང་མ་ལ་མཇལ་དར་ཕུལ་ལ་རོགས་པ་ལེ། ཕུལ་ཆ་མ་ལ་སྐྱེམས་དོན་ཅོག་སྐང་སྟེ་ག་ན་མཇལ་དར་ཚང་མ་ཕུལ་ཙ་ནས་ང་ལ་དེ་ནས་ང་ཏང་ལག་ཆུང་ང་མཆོད་ཁང་མཇལ་དར་ཕུལ་ཏེ་ཕྱག་ཕུལ་ཏེ་ང་ཏང་ཉིན་བག་མ་ལེན་མཁན་གུན་ཉིན་གུང་གུན་ཇུས་ཞུས་ཏེ་ཕྱག་ཕུལ་ཏེ་ནང་དེ་ནས་ཁ་དག་ཕུལ་ཏེ་འཇུག་ཁ་དར་ཞུ། ཁ་དམག་དུང་པོ་མ་སྔན་མ་རྩི་བ་ཆེན་མོ་འདུག་པ་ནོ་ལེ། ངའི་བུ་ཚང་ཁ་དམག་དུང་ཙོགས་ཟེར་མི་ནོ་ལེ། སྐྱོ་བ་ཟེར་ཆེན་པ་ལེ། ཀ་ས་ཀ་ས། མ་དྲག་པོ་ང་ཞེ་ཕྲུ་གུ་ངའི་བུ་ཚང་ཁ་ནང་དམག་དུང་ཙོགས། ཁ་དམག་དུང་པོ་ཡིན་ནོག་པ་ཁམས་པ་ཁུར་འདུག་ག་ནོ་ལེ། ཀ་བ་དེ་ནས་མཇལ་དར་ཕུལ་འདུག་ཡ་ལེ། ཀ་ས་སྐྱོད་ཀ་ས་ཀ་ས་ལེ། འོ་ལེ། དེ་ནས་གུང་ལམ་སྔོན་མོ་ཀ་བ་གུང་དང་འདྲ། ཉི་ཟ་ཨེས་ཀོ་ཀ་ཞུ་བཙུགས་པ་འདྲ། རྒྱུ་སར་འཛོམས་པོ་དེ་ནས་ཀ་དར་བརྐྱངས་པ་འདྲ། སྐྱོད་ལ་འཇུག་ཨོཾ་བཀྲ་ཤིས་པར་གྱུར་ཅིག། བཀྲ་ཤིས་བདེ་ལེགས་དང་ལྡན་པར་གྱུར་ཅིག། གུང་ལམ་སྔོན་མོ་ཞིག་ཀ་ཞུ་བཙུགས་པ་འདྲ། ཉི་ཟ་གཉིས་ཀ་ཀ་དར་བརྐྱངས་པ་འདྲ། ཀ་བ་མ་འགྱུར་ཀ་བ་སྟན་དུ་འགྱུར། སེར་ཀ་མ་ཉམས་སེར་ཀ་སྟན་དུ། ཆོས་ར་གྲུ་བཞི་ཞིག་ཀ་བ་གུང་དང་། ཡར་འདྲེན་བླ་མ་ཞིག་ཀ་ཞུ་བཙུགས་པ། གྲྭ་རྒྱུན་འཛོམས་པོ་ཞིག་དར་ཀ་བརྐྱངས་པ། ཀ་བ་མ་འགྱུར་ཀ་བ་སྟན་དུ། སེར་ཀ་མ་ཉམས་སེར་ཀ་སྟན་དུ། འོ་ཟུག་ཟེར་ཅིག་དེ་ནས་ཙིག་ཙིག་ལ་ཀ་བ་ཀ་དར་ཕུལ་ཏེ་དེ་ནས་ཉིན་གུང་ཚང་མ་ཁྲོམ་མ་སྐྱོད་དེ། ཉིན་གུང་ཀ་དག་སྐྱོད་དེ་ཟུག་ཚིག་ཀ་ས་ལེ། མ་ཚིག་ཀ་ལེ། ད་དེ་འུན་དག་ས་མི་ནུག་ནོ་ལེ། མི་ནུག་ཀ་ས་ཀ་ས་ཟུག་མ་ལྡེ་མོ་ཧ་ལ་ཀ་ལེ། ཀ་ས་ལེ། དེ་ནས་ད་ཨ་ཞང་ལེ་ང་ཏང་དེ་ནས་ང་ཏང་བག་སྟོན་ནས་དེ་ནས་ཡང་ང་ཏང་ཨི་ནམ་ཟླ་བོ་བུད་དེ་སྟིང་ནས་དེ་ནས་ང་ཏང་དགུན་དུས་སི་ནམ་ཟླའི་ནང་ཀོ་དེ་ནས་ང་ཏང་ལོ་གསར་ཞུས་ཏེ་ཡང་དུས་ཚོད་མ་ང་ཏང་རྒྱས་པོ་ཞིག་རྩེ་དོང་ལེ་ཇུ། ཀ་ས་ནོ་ཀྱེ་ཇུ། ཨི་བོ་ནས་དེ་ནས་ཚིར་ཀེ་སྐོར་ལ་ཀ་ཟུག་ཞིག་མོལ་ལེན་ཀ་ས། ད་25་ནས་བ་ང་ཏང་ཚིར་ཀ་གུ་ཟུག་སྐྱོད་དུ་དོང་ལེ། 25་ང་ཏང་སྐྱབས་སུ་ཇི་ག་ལན་ངམ་ཆོད་རྒྱ་ཙོང་ཁ་པའི་དེ་ནས་མ་དུས་བཟང་ཆེན་མོ་ཞིག་བཞུགས་ཏེ་ནོ་ཇུ། སོང་པ་སང་སྔན་མ་ནི་ང་མ་གོན་ཀྱང་ནོ་ཀྱེ་ད་དེ་ས་རྒྱུ་མ་རྒྱང་ཅན་ཇུ། ཨོ་ཧོ་ཀ་ས། ཀ་ས་ནོ་ལེ། སྔན་མ་ཇུ་མ་ནི་དེ་ནས་ངམ་ཆོད་དེ་ས་རྒྱུ་མ་རྒྱང་སྟེ་ཚང་མ་ལ་ཁྱིམ་མཚེས་ཚང་མ་རང་ཉིན་གུང་ལ་རྒྱུ་མ་བཀལ་ཅན་ཇུ། འོ་དེ་ད་སྟིང་ནས་སྟིང་ནས་ད་ང་ཏང་བླ་མ་རིན་པོ་ཆེ་ནི་བཀའ་དྲིན་ལ་དེ་ནས་མ་ཡང་མཁས་པ་མཁས་པ་ནི་བཀའ་སློབ་མང་པོ་སལ་མཁན་ནི་བཀའ་དྲིན་ལ་ད་དག་ས་ང་ཏང་མ་ཧྲན་ཏེ་དེ་ནས་ངམ་ཆོད་ཀུན་ང་ཏང་དེ་ནས་མ་ཧྲན་ཏེ་དེ་ནས་དུས་བཟང་ང་རྩིས་ཏེ་ནོ་ལེ། ཚང་མ་ཀ་ནི་ཀ་རུ་ཆོས་མཇལ་གནས་མཇལ་ལ་སྐྱོད་དེ་དགེ་བའི་དགེ་སྦྱོར་མཛད་དེ་སོང་པ་སང་ན་དེ་ནས་སི་རོ་ལོ་ཏོ་འདུག་ནོ་ལེ། དེ་ནས་ཚང་མས་ལག་ཆུང་ནང་ད་དེ་ནས་ནང་ཚང་མ་ནང་དེ་ནས་ཚོམས་ནང་དེ་ནས་དེ་ཚང་མ་ལ་ང་ཏང་མཆོད་མེ་ཕུལ་ལ་མཛད་དེ། དེ་ནས་མ་ནས་ཡང་མ་ང་ཏང་ཆོས་སི་ཚིག་ནང་བཞིན་མཛད་འདུག་ནོ་ལེ། དག་ས་མ་ནས་ད་དེ་བོ་ང་ཅང་འདུག་དེ་ག་ནས་བ་ད་འགོ་ཟུག་སྐྱོད་ཚ་ཇུ་ལོ་གསར་ཅིག་ག་ཚིར་ཀ་སྐྱོད་ར་ཇུ། དེ་ནས་ཧུ་ཞག་དགུ་ཐུག་པོ་མཛད་འདུག་ང་དེ་བོ་ང་ཀ་ས་ཇུ། དེ་ནས་འུ་ཐུག་ད་འཇམ་པོ་ད་ནི་ན་འུ་ཚང་བཅུག་སྟེ་ད་སྐྱིད་པོ་ད་ངན་མ་འཇམ་པོ་ནང་སང་མ་བ་མ་ནི་ང་ཏང་དོན་ཏང་ཅིག་ཨ་མེད་ར་ལོག་པ་ནོ་ལེ། དེ་འོང་མ་ང་ཆ་ནི་ལོག་པ་ད་འཇིགས་སོང་ལོག་པ་ལེ། སོང་པ་དེ་འོ་ད་རྒྱས་པ་མཛད་དེ་འུ་ཐུག་དོན་ཏེ་ཇུ་ན་འུ་ཚང་བཅུག་སྟེ་ད་དེ་ན་མི་འདྲ་མི་འདྲ་རྟེན་འབྲེལ་ཡང་ཡུལ་ཚང་མ་ལ་མཛད་ཏིག་འདུག་སོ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 ་ལེ། དེ་ནས་ནམ་ག་ཨ་ཞག་ག་དེ་ནས་ང་ཏོག་ནས་དེ་ཤི་མི་ཁྱེར་ར་ཟེར་ཅེས་ཤིག་ཡོང་། ཙོང་སྟན་ཀུན་ལ་ཡང་ད་དག་ས་ད་ལོ་རེ་རེ་ཙོགས་རེ་མ་ནས་རྒྱལ་རུ་ངན་མ་མ་ནས་སྟུད་དེ་ཁྱེར་ཟུག་པ་ལོ་ལེ་ག་ས་དག་ས་ཟིག་དུས་ས་སོང་དེ་འཇུག་སོང་པ་ས་ན་དེ་ནས་ནམ་ག་ཨ་ཞག་ད་ང་ཏང་དེ་ཞག་ཅི་ག་ཕུལ་ཏེ་ཞག་པོ་ནོག་ནོ་ལེ། ལ་སོ་ལ་ཟེར་ཅེས་སོང་ལེ། སྐྱིན་ཞིག་ག་མཛད་ད་ནོག་ཇུ། ན་སྤ་གུ་ཞག་ང་ཏང་སྐྱིན་ཚང་མ་ཁྲིག་མཛད་དེ་བཟོ་པ་དེ་ནས་ནམ་ག་ཨང་དེ་ཚང་མ་ཁྲིག་ག་མཛད་ནོག་ཇུ། སྐྱོད་པ་ཙམ་ན་དེ་ནས་ནམ་ག་ཨ་ཞག་དེ་ནས་ང་ཏང་མཆོད་ཁང་ང་སྐྱོད་དེ་དེ་ནས་ཅི་ག་ཚང་མ་ཉེར་མཆོད་ཆ་མ་མཛད་ནོག་པ་ནོ། མཆོད་ཡོན་ཞབས་བསིལ་མེ་ཏོག་བདུག་སྤོས་མར་མེ་དྲི་ཆབ་ཞལ་ཟས་ཟེར་ཙོགས་ཚང་མ་ཁྲིག་ག་མཛད་པ་ཇུ། དེ་ནས་དེ་ག་དེ་ནས་ང་ཏང་སང་མ་མཆོད་ཁང་པའི་ཁོ་རང་སང་མ་སོ་སོ་མཛད་དེ་ན་ལ་ལེ། དེ་ག་ཁུ་ར་སྐྱོད་དེ་མདུན་གྱི་སྐྱོར་ཏེ་དེ་ནས་ཚང་མ་དེ་ནས་ནང་ཚང་མཆོད་ཁང་དེ་ལོ་གཅིག་གི་ད་དོན་ཏང་ཡིན་ཟེར་ཏེ་དེ་མཆོད་ཁང་ཕུལ་ལ་སྐྱོད་སྐྱོད་ས་ཇུ། དེ་དེ་ནས་ད་ང་ཏང་ན་དེ་ནས་ད་ཡང་ན་ཕི་ཡ་ཁོ་རང་ཡང་སང་མ་ཆེ་རིག་མཛད་པ་ཇུ། དེ་ནས་ཁུ་ར་སྐྱོར་ར་མཛད་དེ་མདུན་གྱི་སྐྱོར་ང་མ་སྲུམ་ནས་ཕ་ལ་སྐྱོར་འདུག་པ་ནོ་ལེ། ད་དག་ས་ད་ང་ཏང་ཕུ་རུད་ཕུ་རུད་མི་འདྲ་མི་འདྲ་རྒྱ་ལ་ཡོད་དོ་ནོ། དེ་ཚང་མ་སྐྱོར་ར་མཛད་དེ་དེ་ནས་ད་ལ་སོ་ལ་མཛད་ཀྱག་ནོ། དེ་ནས་ག་ཡང་ཨ་ཀ་ལངས་སེ་གང་དང་སྐྱིན་ཚང་མ་རིག་ག་མཛད་དེ་ཀྱག་སྦྲང་རྒྱ་བཞེངས་མཛད་དེ་ཀྱག་སྐྱིན་པོ་མོལ་ཚེ་ལ་ནོ་ལེ། དེ་ནས་ད་ང་ཏང་ག་ལ་སོ་ལ་ནོ་བོན་ལེ་ལ་བཞུགས་པ་ད་ལ་ཏོ་བོར་པ་སང་ལ་ཅི་ཚང་མ་ལ་སོ་འདུག་པ་ལ་བསྟན་ཏེ་ཡིན་ཀྱག་པོ་ད་དེ་ནས་སྐྱིན་པོ་ལ་སེ་ཆིབས་ནོ་མོལ་འདུག་ག་ས་ནོ་ལ་སེ་ཆིབས་པོ་སྐྱིན་ནོ་དེ་བ་ཡོ་སྐྱིན་ཚང་མ་རིག་སྟེ་ནོ་མོལ་འདུག་ཡ་ལེ། ག་ཟུག་ཕྱིན་ག་ས་ནོ་ལོ་དོ་མོལ་འདུག་ཡ་ལེ། དེ་བ་རིག་སྟེ་ནོ་ང་ཏང་ཨམ་བོ་ལ་ཀ་ས་ལེ། ཐུགས་རྗེ་ཆེ་ཨ་ཞང་ལེ། དེ་ནས་དེ་རིང་དེ་ནས་ང་ཏང་ཤེས་རིག་མེ་ལོང་སྒྲིག་རིམ་མེ་ཁག་པེ་ན་དེ་ནས་ཨ་ཞང་ལེ་བག་སྟོན་ནི་ཚིར་ཁ་དང་དེ་ནས་ཡང་ང་ཏང་ལོ་གསར་རི་ཚིར་ཁའི་སྐོར་ལ་དེ་ནས་མ་ཞིབ་གསལ་མོལ་ལ་མཛད་ཨ་ཞང་ལེ། དེ་ནས་དེ་རིང་སྒྲིག་རིམ་མེ་ན་དུས་རིན་ཅན་སལ་ཏེ་ཨི་ཀ་སྐྱོད་ཅེས་པོ་ངས་ཐུགས་རྗེ་ཆེ་ཞུ་ན་ཨ་ཞང་ལེ། ཐུགས་རྗེ་ཆེ་ལོ་ཁྱེད་ཐུགས་རྗེ་ཆེ་ག་ས་ཅི།